ບໍ່ວ່າຊິເກີດພາຍຸລົມແຮງ, ບັກເຫັບຕົກ, ແຕ່ສາຍເລືອດຊາວອີສານຂອງເຮົາກໍບໍ່ເຄີຍກົວ, ບໍ່ເຄີຍຢ້ານ. ພລິກວິກິດໃຫ້ເປັນໂອກາດ, ຫາອາຫານມາຕຸນໄວ້, ສຳລອງໄວ້. ໃນທຸກໆປີ, ຖ້າເກີດວ່າມີພາຍຸລົມແຮງເຂົ້າມາໜັກໆແບບນີ້, ພວກເຮົາຊິມາຫາໄຕ້ອຶ່ງກັນ. ອຶ່ງບໍ່ໄດ້ເປັນແຄ່ອາຫານລົດຊາດດີ, ບໍ່ໄດ້ເປັນແຄ່ອາຫານເລີດລົດ, ແຕ່ອຶ່ງເປັນວັດທະນະທຳ, ເປັນຄວາມຄິດຮອດຄິດເຖິງຮາກເຫງົ້າຂອງໄທເຮົາ. ບໍ່ວ່າຊິໄປຢູ່ແດນໄກທາງໄກປານໃດກໍຊ່າງ, ຄັນໄດ້ເຫັນຝົນຫົວແລກທື່ນລົງມາຕຶມໆ, ໝູ່ເຮົາຊິຄິດຮອດບ້ານຮອດຊ່ອງ, ຄິດຮອດພໍ່ຮອດແມ່, ຄິດຮອດລູກຮອດຫຼານ, ຄິດຮອດຕົ້ມອຶ່ງແມ່ໄຂ່, ຄິດຮອດພາເຂົ້າທີ່ໝູ່ເຮົາຕີວົງລ້ອມກັນຫົກຄົນເຈັດຄົນ, ມີຄົບໝົດ, ບໍ່ວ່າຊິເປັນພໍ່ໃຫຍ່ແມ່ໃຫຍ່, ພໍ່ປູ່ແມ່ຍ່າ, ອີ່ພໍ່ອີ່ແມ່, ເອື້ອຍນ້ອງ, ຕ່າງກະແບ່ງອຶ່ງໄຂ່ໃຫ້ກັນ. ຜູ້ເປັນພໍ່ເປັນແມ່ກະຕັກແຕ່ໂຕໄຂ່ໆມາໃຫ້ລູກນ້ອຍ, ຕັກແຕ່ໂຕໄຂ່ໆໄປໃຫ້ພໍ່ໃຫຍ່ແມ່ໃຫຍ່. ຜູ້ເປັນລູກນ້ອຍເກີດໃໝ່ໃຫຍ່ລຸນກະສົດເອົາສົດເອົາ. ຜູ້ເປັນພໍ່ເປັນແມ່ ເປັນພໍ່ໃຫຍ່ແມ່ໃຫຍ່ ເຫັນລູກເຫັນຫຼານກິນແຊບ ກະພໍໃຫ້ມີຄວາມສຸກ ດີອົກດີໃຈໄປນຳ. ນອກເໜືອຈາກນັ້ນ, ອຶ່ງ ຫຼື ຝົນຫົວແລກ ຍັງເປັນການປະກາດແຈ້ງເຕືອນໃຫ້ຊາວນາທຸກຄົນ ຕຽມໂຕຕັດຫຍ້າຄັນແທ, ປັ້ນຄັນແທ, ຕຽມໄຖນາໂຮດ, ຕຽມການທີ່ຊິລົງໄຮ່ລົງນາ. ເລືອດອີສານຂອງເຮົາບໍ່ໄດ້ສົນໃຈດອກວ່າເສດຖະກິດຊິເປັນຈັ່ງໃດ, ເຮັດໄຮ່ເຮັດນາລົງໄປແລ້ວຊິຫຼຸບທຶນ ຫຼື ໄດ້ກຳໄລ, ແຕ່ສິ່ງທີ່ເຮົາຕ້ອງການກໍຄື ຕ້ອງການໃຫ້ເຂົ້າເຕັມເລົ້າໄວ້ກ່ອນ ເພື່ອເປັນການຮັບປະກັນວ່າໃນປີໜ້ານັ້ນ ບໍ່ວ່າເສດຖະກິດຊິເປັນຈັ່ງໃດ, ບ້ານເມືອງຊິເປັນຈັ່ງໃດ, ລາຄາເຂົ້າຂອງເຄື່ອງໃຊ້ ຂອງຢາກຂອງກິນຊິແພງປານໃດ, ແຕ່ໝູ່ເຮົາກໍຍັງອຸ່ນອົກອຸ່ນໃຈໄດ້ວ່າມີເຂົ້າໃນເລົ້າ ເຕັມເລົ້າ ອັ່ງເລົ້າໄວ້ ໃຫ້ພໍ່ໃຫ້ແມ່ ໃຫ້ລູກໃຫ້ຫຼານໄດ້ກິນຈົນກຸ້ມປີ. ຝາກຄວາມຄິດຮອດຄິດເຖິງໄປຍັງຄົນທາງໄກ ຜູ້ໄປຫາຢາກຫາກິນຢູ່ໃນເມືອງຫຼວງ ຫຼືວ່າຢູ່ເມືອງນອກເມືອງນາ, ຢ່າພາກັນລືມສາຍເລືອດເຮົາ, ຖິ່ນກຳເນີດຂອງເຮົາ, ຜືນດິນພໍ່ແມ່, ໝ່ອງຝັງສາຍແຮ່ແຜ່ສາຍບື, ນັ້ນກໍຄືພາກອີສານ.